ହେଟା। ଶିବ ପାର୍ବତୀ ନୃତ୍ୟ ତାଣ୍ଡବ। ଗୁଟେ କଥା ରେ ବାବୁ। ରାବଣ କୃତ୍ୟ ଶିବ ତାଣ୍ଡବ। କେଭେ ହେଇଛେ ଯେ ହେବା? ହାଁ? ଯେନ୍ତେ ବେଲୁ ଆରମ୍ଭ କଲା ବୋଲି ନାଇଁ କହିଦେଲା କେଁ? ହ୍ୟାଲୋ। ସେ ଘୁମୁରା ବାଦ୍ୟ ଆଉ ତାମିଲ ବାଦ୍ୟ ଯେନ୍ ବଜା ବଜି କରସ ଟିକେ ନାଇଁ ବଜାବ, ଅଲଗା ବାଦ୍ୟ ବଜାବ ନାଇଁ ବୁଝିଲେନି। ହଁ, ହଁ। ହେତ୍କି ବେଲୁ ସବ୍ କିର୍ମି ଜାମ୍ ହେଇଗଲେ ଯେ। ହଁ, ହଁ। ମୁଇଁ ଜାନିଛେଁ। ହଁ। ମୁଇଁ ବ୍ୟବହାର କରିଛେଁ ନାଇଁ କ୍ୱାଲିଟି କେତେ ଅଛେ ବାହାକ କେଁ। ହଁ, ହଁ। ଦୁଇଟା ଖାଲି ଶ୍ଲୋକ ଆଜ୍ଞା ଓନ୍ଲି। ହଁ। ଗୁଟେ ଜାଗାରେ ଆଜ୍ଞା ନାଚି ଯାଇଥିଲୁ ରଥଯାତ୍ରା ଉପଲକ୍ଷେ। ହଁ, ହଁ। ଗୁଟେ ଆଜ୍ଞାଟେ 100 ଟଙ୍କା ଧରିକି କହିଲେ, ବେଶ। ନନ୍ଦିଘୋଷ ରଥର ବାଦ୍ୟଟେ ବଜାବ ବେଲେ ଯେ। ହଁ, ହଁ। ମୁଇଁ ନାଇଁ, ପଇସା ନାଇଁ ଦଉନ୍। ହଁ। ଏଟା କଳାକାରର ଧର୍ମ ନୁହେଁ ଆଜ୍ଞା। ଧର୍ମ ନୁହେଁ ସେ। 12 ମାସେ 13 ପର୍ବ ପୈଠ କରିଥିବ ହୁଏତ, ବେଶ। କିନ୍ତୁ ପୈଠ କରିଥିବାର କଥା। ହଁ, ହଁ। ହେବା କେଭେ? ହେବା। ବଙ୍କାନାଳର ଶମ୍ଭୁ ଗାଉଛନ୍। ଶମ୍ଭୁ। ଏ ବାବୁ, ବେଶୀ ନାଇଁ, ବତ୍ରେ ବତ୍ରେ, ଥାବେ ଥାବେ ଆସ। କଥା ମାନେ କହେମା, କଥାର ଭାବ ରହୁଥାଉ। କାଁ କରି ବେଲେ, ଅତି କଟୁ କଥା କହେବାର ବି କୀର୍ତ୍ତନର ଧର୍ମ ନୁହେଁ ସେ ବାବୁ। ହଁ। ହଁ, କାଁ କରବେ ତାବୁ, ତାର ମନ ସେଟା, ଯେନ୍ତା ଟାଇମ୍ କରବେ, କରବେ। କେନ୍ତା ଏ ବୋଲେ ହେ। ଓ। ଲା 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 ଲା, ଲା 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 ଲା, ଲା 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 ଲା। ଲା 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 ଲା, ଲା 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 ଲା। ଲା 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 ଲା, ଲା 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 ଲା, ଲା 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 ଲା। ଲା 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 ଲା, ଲା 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 ଲା। ଲା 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 ଲା, ଲା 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 ଲା। ଲା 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 ଲା। ଲା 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 ଲା, ଲା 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 ଲା। ଆମର କୀର୍ତ୍ତନ ଧର୍ମ ଆଜ୍ଞା। ଅପେରା ଗୀତ ଗାମା, ସ୍ୱରଟା ଗୁଟେ ଲେଖା ଭକ୍ତି ଭାବ ଜାଗ୍ରତ କରୁଥିବାର କଥା। ହଁ, ହଁ। ରାମାୟଣ ହଉ, ମହାଭାରତ ହଉ, ହଁ। ଷ୍ଟୋରିକେ ନେଇ ଗୀତ ଲେଖା ହେବାର କଥା। ବେଶ। ଗୀତ ଗାଉଛୁ ସମ୍ବଲପୁରୀ ଭାଇ, ହଁ। ସ୍ୱରଟା ହୁଏତ ସମ୍ବଲପୁରୀ ହେଇପାରେ, ହଁ। କିନ୍ତୁ ଭଗବାନଙ୍କର ନାଁ ଲାଗିଥିବା। ଲାଗିଥିବା। ଗୀତ ଗାଇଲେ କାନ ହବା? ହଁ। ତମେ ଡାଇରେକ୍ଟ ସେ ଗୀତର ଭାବ ନାଇଁ, ଅର୍ଥ ନାଇଁ, କିଛି ନାଇଁ ଗାଉଛ ଭାଇ। ଭଲ କରି ଶିକ୍ଷା କର, ତମର ସମୟ ଅଛି। ଏ ବୋଲେ। ଓ। ଇ ଜୀବନ, ଇ ଯବନ। ଇ ଜୀବନ, ଇ ଯବନ। ଇ ଜୀବନ, ଇ ଯବନ। ଇ ଜୀବନ, ଇ ଯବନ। ସବୁ ତୋର ହେଲା ରେ। ହେ ଭଗବାନ, ଇ ଦୁନିଆରେ ମୁଇଁ ଯେତେ ଦିନ ତକ ଅଛେଁ, ଅଛେଁ। ଇ ମୋ ଜୀବନ ଯୌବନ ସବୁ ତୋର ଦାନ ଆଏ ମହାପ୍ରଭୁ। ହଁ, ହଁ। କେତେବେଲେ ନେଇଯିବୁ ମୁଇଁ ଜାନି ନାଇଁ ପାରେ। ବେଶ। ହେଲେ ଭଗବାନ, ହଁ। ତୋତେ ଦେଖିଲା ଦିନୁ ଜଗା ମନ ବଦଲି ଗଲା ରେ। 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 ହେ ପ୍ରଭୁ, ମୁଇଁ କାଁ କହୁଛେଁ? ହଁ। ତୋତେ ଦେଖି କରି ମନ ରସି ଯାଉଛେ, କେଡ଼େ ମଜା ରେ। ତୋତେ ଦେଖି କରି ମନ ରସି ଯାଉଛେ, କେଡ଼େ ମଜା ରେ। ତୋତେ ଦେଖି କରି ମନ ରସି ଯାଉଛେ, କେଡ଼େ ମଜା ରେ। ତୋତେ ଦେଖି କରି ମନ ରସି ଯାଉଛେ, କେଡ଼େ ମଜା ରେ। ଏ ଜୀବନ, ଏ ଜୀବନ। ଏ ଜୀବନ, ଏ ଜୀବନ। ଏ ଜୀବନ, ଏ ଜୀବନ। ଏ ଜୀବନ, ଏ ଜୀବନ। ସବୁ ତୋର ହେଲା ରେ। ତୋତେ ଦେଖଲା ଦିନୁ ଜଗା ମନ ବଦଲି ଗଲା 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 ରେ। କୀର୍ତ୍ତନର ଜୋର ଆରମ୍ଭନୁ ଯେନ୍ତା କରୁଥିବ, ଲାଷ୍ଟ ପ୍ରହର ତକ୍ କୀର୍ତ୍ତନ ହେଉଥିବାର କଥା। ବେଶ। ତମେ ତ ମରିଗଲନ କି ଜିଇଁଛ ଯାର ଜଣା ନାଇଁ ପଡ଼ବାର। କେନେ ଘେନି ଯାଉଛ ଜଗନ୍ନାଥଙ୍କୁ ଆମେ ଗୁହାରି। ଗୀତ ଗାଉଛ ରେ ବାବୁ। ଦେଖିବ ପରା ଆରେ ପ୍ରାଣ ସଙ୍ଗିନୀ ଗାଇଲ। କି ଆଜ ଏକ ଗୁମାନ କେ ଚନ୍ଦ୍ରାନ ଗାଇଲ। ତ୍ରିଗଡ଼େ ଜିନ୍ଦା ଜିନିକେ ତାକଟେ ତାକଟେ ତାକରେ ତାତା ତାର୍ରି ଟାକିଟା ତ୍ରଗଡ଼ ଗ୍ରାମ, ତାର୍ରି ଟାକିଟା ତ୍ରଗଡ଼ ଗ୍ରାମ, ତାର୍ରି ଟାକିଟା ତ୍ରଗଡ଼ ଗ୍ରାମ। ତାନ୍ ଲାଗୁଛେ? ତ୍ରିଗଡି ଜିନ୍ଦା ଜିନକି ତାକଦି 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 ତା ତା ତାର ଦି ତାକି ତା। ହେଲା? ମେ ପର ଭେବା କିଛି ଜାନବା ସ୍ୱାମୀ ଯାଇଛେ, ପେଟଟା ବାହାରି ପଡିଛେ। ତମ। ଯେ ଶୁନ ତ ଆଜ୍ଞା। କାଣା? ପଦେ କହେମି। ଆଜ୍ଞା ମାନଙ୍କର ଲାଗି ପଦେ କହୁଛେଁ ତୁଳସୀ ରାମାୟଣରୁ। ଏ ପିଲେ, କାମ କ୍ରୋଧ ଲୋଭ ମଦ ଏ ଚାରି ଏ ନରକର ବାଟ ଭାଇ। ଭାଇ। କାମ କ୍ରୋଧ ଲୋଭ ମଦ ଏ ଚାରି ଏ ନରକର ବାଟ ଭାଇ। ଭାଇ। ଏସବୁ ବରଜି ରାମେ ପଦେ ଭଜ, ସାଧୁ ସନ୍ଥ ଯାରେ ଧ୍ୟାୟୀ। ଧ୍ୟାୟୀ। କାମ କ୍ରୋଧ ଲୋଭେ ମଦେ ଯେ ଜଡ଼ିତ, ଆସକ୍ତ ଯେ ଦୁଃଖ ଗୃହେ। ସେ କେନେ ପ୍ରଭୁଙ୍କୁ ଚିହ୍ନିବ ପାଷାଣ୍ଡ, ନିଜେ ତ ଅନ୍ଧାରେ ରହେ। ରହେ। ବ୍ରହ୍ମ ପରାୟଣ ଜୀବ ତୁକ୍ତ ମୁନି ଶୁଣୁଥାନ୍ତି ତେଜି ଧ୍ୟାନ। ଧ୍ୟାନ। ହରି କଥା ଯାର ପ୍ରୀତି ନ ଜନ୍ମାଏ, ହୃଦତା ଶିଲ ସମାନ। ହଁ। ପଥର ସମାନ ଲୋକଟେ। ହଁ, ହଁ। ମଟାରୁ ଆୟ ବୁଝା। ତୁଳସୀ ରାମାୟଣ ବେଲେ କାଣା ଜାନିଛ ସେଟା? ରାମଚରିତ ମାନସ, ବର୍ଣ୍ଣାନାଂ ମର୍ଥ ସଂଘାନାଂ ରସାନାଂ ଛାନ୍ଦସାମପି। ବାଏ, ବାଏ। ମଙ୍ଗଳାନାଂ ଚ କର୍ତ୍ତାରୌ ବନ୍ଦେ ବାଣୀ ବିନାୟକ। ତୁନ୍ ହେଲେ ଭାଙ୍ଗବା କେଁ? ଏ ବାବୁ, କାଁ ବୋଲଛେ ହେ? ଏ ବୋଲେ, ଯେନ୍ ଦିନୁ ଦେଖିଛେ ମୁଇଁ ତୋର କଇଲା ଚେହେରା। क्या बात! ସେ ଦିନୁ ହଜି ଗଲାନ ମୋର୍ ଆଖିର୍ ଝୁମୁରା ରେ। ସେ ଦିନୁ ହଜି ଗଲାନ ମୋର୍ ଆଖିର୍ ଝୁମୁରା। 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 ହେ ପ୍ରଭୁ, ତୋତେ ଦେଖି କରି ମନ ରସି ଯାଉଛେ କେଡ଼େ ମଜାରେ। ତୋତେ ଦେଖି କରି ମନ ରସି ଯାସି କେଡ଼େ ମଜାରେ। ତୋତେ ଦେଖି କରି ମନ ରସି ଯାଉଛେ କେଡ଼େ ମଜାରେ। ତୋତେ ଦେଖି କରି ମନ ରସି ଯାସି କେଡ଼େ ମଜାରେ। ଏ ଜୀବନ, ଏ ଜୀବନ। ଏ ଜୀବନ, ଏ ଜୀବନ। ଏ ଜୀବନ, ଏ ଜୀବନ। ଏ ଜୀବନ, ଏ ଜୀବନ। ସବୁ ତୋର ହେଲା ରେ। ତୋତେ ଦେଖଲା ଦିନୁ ଜଗା ମନ ବଦଲି ଗଲା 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 ରେ।